ܚܕ ܐܠܗܐ ܫܪܝܪܐ ܐܡܝܢ. ܒܪܝܟ ܪܡܫܚܘܢ. ܐܚܝ̈ ܘܚܒܝܒܝ، ܡܥܠܝܘܬܗ ܕܡܪܝ ܒܢܕܝܟܬܘܣ ܝܘܢܢ ܒܝܬ ܚܢܘ، ܪܫ ܐܦܣܩܘܦ̈ܐ ܕܡܪܥܝܬܐ ܕܡܘܨܠ ܘܕܚܕܪܝܗ ܕܣܘܪ̈ܝܝܐ ܩܬܘܠܝܩܝ̈ܐ ܪܡ ܐܝܩܪܐ، ܟܘܪ ܐܦܣܩܘܦܐ ܫܪܒܝܠ ܕܒܝܬ ܥܝܣܘ ܪܡ ܐܝܩܪܐ، ܡܘܢܣܢܝܘܪ ܦܪܣ ܕܒܝܬ ܬܡܙ، ܡܕܒܪܢܐ ܕܥܘܡܪܐ ܕܡܪܝ ܦܘܠܘܣ ܕܬܫܡܫܬܐ ܥܕܬܢܝܬܐ ܪܡ ܐܝܩܪܐ، ܐܒܗ̈ܬܐ ܟܗܢ̈ܐ ܡܝܩܪ̈ܐ، ܡܝܩܪܐ ܐܟܕ ܡܘܪܕ ܪܫܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ، ܐܚ̈ܐ ܕܝܪ̈ܝܐ ܡܝܩܪ̈ܐ، ܐܚܘ̈ܬܐ ܕܝܪ̈ܝܬܐ ܡܝܩܪ̈ܬܐ، ܡܠܦܢ̈ܐ ܝܕܝܕ̈ܐ، ܐܘܪ̈ܚܝܢ ܡܝܩܪ̈ܐ ܕܚܝܬ ܢܝܫܐ ܠܫܢܢ ܕܥܕܪ ܐܝܬܘܬܢ. ܘܒܪܥܝܘܬܗ ܕܡܪܝ ܒܢܕܝܟܬܘܣ ܝܘܢܢ ܒܝܬ ܚܢܘ، ܪܫ ܐܦܣܩܘܦ̈ܐ ܕܡܪܥܝܬܐ ܕܡܘܨܠ ܘܕܚܕܪܝܗ ܕܣܘܪ̈ܝܝܐ ܩܬܘܠܝܩܝ̈ܐ، ܘܡܕܒܪܢܘܬ ܐܒܘܢ ܡܝܩܪܐ ܐܣܛܝܦܢܘܣ ܒܝܬ ܚܢܐ ܟܬܒ، ܘܡܕܒܪܢܘܬ ܡܝܩܪܐ ܥܨܡ ܡܝܟܐ ܕܒܝܬ ܝܦܘ، ܘܒܡܬܥܕܪܢܘܬ ܥܡ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ، ܘܥܘܡܪܐ ܕܡܪܝ ܦܘܠܘܣ ܕܬܫܡܫܬܐ ܥܕܬܢܝܬܐ، ܢܩܝܡ ܥܕܝܕܝ ܫܬܝܬܐ ܫܬܝܬܝܐ، ܘܦܘܪܣܐ ܕܝܘܡ ܬܒܝܠܝܐ ܕܠܫܢܐ ܐܡܗܝܐ ܠܫܢܐ ܣܘܪܝܝܐ، ܥܡ ܡܘܪܝܐ ܕܬܪܒܝܬܐ ܡܫܝܚܝܬܐ ܘܠܫܢܐ ܣܘܪܝܝܐ ܕ25، ܘܒܝܬ ܓܠܚܐ ܐܣܟܝܢܐ ܥܡܝܐ ܘܝܘܪܕܬܝܐ، ܘܒܝܬ ܓܠܚܐ ܕܟܬܒ̈ܐ ܕܬܪܒܝܬܐ ܡܫܝܚܝܬܐ ܘܠܫܢܐ ܣܘܪܝܝܐ. ܒܫܝܢܐ ܘܒܫܠܡܐ ܒܟܘܢ. ندعو الآن وبكل محبة سيادة راعينا الجليل، سيادة المطران مار بندكتوس يونان حنو، رئيس أساقفة الموصل وتوابعها للسريان الكاثوليك، لإلقاء كلمة بهذه المناسبة. ܐܚܘܢܘ̈ܬܝ ܥܙܝܙ̈ܐ، ܟܠܘܟܘܢ ܕܟܝܬܘܢ ܚܕܝܪ̈ܐ ܐܟܐ ܒܐܕܐ ܥܘܡܪܐ ܕܡܪܝ ܦܘܠܘܣ، ܕܟܝܠܗ ܕܚܕܡܐ ܕܥܕܬܐ. ܘܒܐܕܐ ܝܘܡܐ ܒܪܝܟܐ ܕܟܝܚ ܒܓܘܗ ܚܕ ܦܨܚܚ ܒܠܫܢܐ ܕܝܕܢ ܣܘܪܝܝܐ. ܐܢ ܟܒܕܚ ܟܡܚܟܚ عن ܠܫܢܐ ܕܝܕܢ، ܠܐ ܝܠܗ ܐܗܘ ܚܕ ܐܟܡܐ حروف ܘܚܕ ܐܟܡܐ ܬܘܢܝ. ܠܐ. ܐܗܘ ܝܠܗ ܚܝ̈ܐ ܕܝܕܢ. ܐܗܘ ܝܠܗ ܡܢܕܝ ܕܟܫܒܩ ܠܢ ܕܦܝܫܚ ܪܒܝܛܐ ܒܐܒܗ̈ܬܢ ܘܣܒܘ̈ܬܢ، وبنفس الوقت ܐܗܘ ܝܠܗ ܕܟܫܒܩ ܠܢ ܕܦܝܫܚ ܪܒܝܛܐ ܒܐܚܘܢܘ̈ܬܢ ܘܒܐܢܝ ܡܢܕܝܢ̈ܐ ܕܐܬܝ ܡܒܬܪ ܡܢܢ. ܦܐ ܐܗܘ ܝܠܗ ܚܝ̈ܐ ܕܝܕܢ. ܘܐܝܒܢ ܕܡܟ ܐܗܘ ܝܠܗ ܠܫܢܐ، ܐܗܘ ܝܠܗ ܓܫܪܐ ܕܟܪܒܛ ܟܠܗ ܚܝ̈ܐ ܕܝܕܢ. ܠܐ ܒܣ ܗܕܟ، ܐܝܟܐ ܕܟܙܠܐ ܚܕ ܡܢܢ ܠܐܝܡܐ ܥܘܡܪܐ ܚܕܬܐ ܕܟܙܠܐ ܡܢܢ، ܟܛܥܢ ܡܢܗ ܐܕܐ ܠܫܢܐ ܕܝܕܗ. ܐܗܘ ܝܠܗ ܟܛܥܢ ܚܝ̈ܗ ܟܠܗ. ܡܕܝ ܟܝܗܘܐ ܥܝܫܐ ܡܩܡܝ، ܘܡܕܝ ܟܝܠܗ ܕܐܗܐ ܟܥܝܫ، ܘܡܕܝ ܥܝܫ ܒܥܕܢܐ ܕܐܬܐ. ܗܕܐ ܡܢܕܝ ܚܝܠܐ ܚܬܝܪܐ ܝܠܗ ܘܚܝܠܐ مهم ܝܠܗ ܕܚܕܐ ܠܢ ܐܚܢܝ ܕܒܕܚ ܟܡܚܟܚ ܒܓܘܗ. ܟܠ ܢܩܠܐ ܕܟܚܨܠܐ ܠܢ ܗܕܟ ܦܨܚܘܬܐ، ܟܡܬܚܡܠܚ ܒܠܫܢܐ ܕܝܕܢ، ܐܝܬ ܡܢ ܕܟܐܡܪ ܦܝܫܠܝ ܒܚܝܠܐ ܬܘܢܝ̈ܐ ܐܠܗܐ ܐܠܗ ܢܘܟܪܝܐ. ما يخالف. ܐܢܝ ܬܘܢܝ̈ܐ ܢܘܟܪܝܐ ܕܝ ܐܠܗܐ، ܗܝܕܝ ܗܝܕܝ ܒܬ ܐܝܒܢ ܕܡܦܠܛܚ ܘܕܕܪܚ ܒܕܘܟܬܐ ܬܘܢܝ̈ܐ ܣܩܝܠܐ، ܬܘܢܝ̈ܐ ܕܚܩܘܬܐ. ܗܕܐ ܡܢܕܝ ܚܝܠܐ ܚܬܝܪܐ ܝܠܗ ܒܓܘܢ. لكن ܟܠ ܠܐ ܟܡܚܟܚ ܒܓܘܗ، ܒܬ ܦܝܫܝ ܐܢܝ ܬܘܢܝ̈ܐ ܕܟܝܢܐ ܝܠܗ ܐܠܗ، ܐܢܝ ܬܘܢܝ̈ܐ ܢܘܟܪܝܐ، ܦܝܫܝ ܟܚܠܝ ܡܢܗ ܘܒܬ ܚܙܚ ܪܘܚܢ ܝܘܡܐ ܒܬܪ ܝܘܡܐ ܟܝܚ ܟܢܫܚ ܠܗ. ܐܝܒܢ ܕܥܒܕܚ ܐܚܢܝ ܚܝܠܐ ܡܢܕܝܢ̈ܐ، ܚܝܠܐ ܡܢܕܝܢ̈ܐ ܐܝܒܢ ܕܥܒܕܚ ܐܚܢܝ ܕܠܫܢܐ ܕܝܕܢ. ܐܗܘ ܝܠܗ ܕܩܪܚ ܫܘܠܠܝܢܢ، ܕܩܪܚ ܕܘܟܢ̈ܐ ܕܐܝܬܠܢ، ܕܩܪܚ ܒܫܡܢ̈ܐ ܣܘܪܝܝܐ ܕܐܝܬܠܢ. ܐܕܝܘܡ ܟܪܚܫܚ ܒܫܘܩܐ، ܠܐ ܚܙܚ ܒܓܘܗ ܬܘܢܝܬܐ ܚܕܐ ܬܪܬܝ ܣܘܪܝܝܐ. ܩܝ؟ ܠܐ ܒܝ ܐܢܐ ܕܩܪܝܢܐ ܠܐܕܐ ܕܘܟܢܐ ܕܝܕܝ، ܠܐ ܒܝ ܕܩܪܝܢܐ ܝܐ ܫܡܗ ܒܣܘܪܝܢܝ؟ ܠܐ ܒܝ ܕܥܒܕܢܐ ܐܕܐ ܡܢܕܝ؟ ܠܐ ܐܝܒܢ ܐܚܢܝ حتى ܕܡܚܟܚ ܒܚܙܕܐ ܒܝܢܬܢ ܒܚܕ ܚܟܡܐ ܐܬܘܢܝܐ، ܡܩܡܝ ܚܕ ܚܟܡܐ ܫܢ̈ܐ، ܚܕ ܥܒܕ ܗܘܐ ܠܗ ܡܐܟ ܕܘܟܬܐ ܚܬܝܪܬܐ ܠܝܠܗ ܡܢ ܒܓܕܝܕܐ ܟܡ ܣܡܝ ܠܗ ܓܢܬܐ. ܡܢܕܝ ܚܬܝܪܐ ܝܠܗ. ܐܢܝ ܡܢܕܝܢ̈ܐ ܗܕܟ ܐܢ ܟܒܕܚ ܐܚܢܝ ܟܡܫܓܠܚ ܒܓܘܗ، ܒܬ ܚܙܚ إنه ܠܫܢܐ ܕܝܕܢ ܟܝܠܗ ܓܕܐܪ ܠܚܝ̈ܐ ܚܪܬܐ ܓܗܐ. ܐܝܒܢ ܕܟܬܒܚ ܗܡܝܢܐ ܠܒܬܝܢܢ، ܫܡܢ̈ܐ ܕܝܕܢ ܩܝܢܐ ܟܬܝܒܐ ܒܠܫܢܐ عربي، مع العلم ܐܚܢܝ ܟܡܚܬܪܡܚ ܠܫܢܐ عربي، ܘܗܘ ܠܫܢܐ عربي ܦܠܝܛܐ ܡܢ ܠܫܢܐ سرياني، ܠܐ ܝܠܗ ܚܐܪܐ ܗܘ ܩܠܗ، ܒܣ لكن ܠܫܢܐ ܕܝܕܢ ܡܥܬܙܚ ܒܓܘܗ، ܟܡܝܩܪܚ ܒܓܘܗ ܚܝܠܐ. ܦܐ ܐܝܒܢ ܐܚܢܝ ܕܟܬܒܚ ܗܡܝܢܐ ܠܒܬܝܢܢ، ܟܬܒܚ ܫܡܢ̈ܐ ܕܝܕܢ ܒܠܫܢܐ ܣܘܪܝܝܐ. ܒܬ ܕܪܚ ܠسيارة، ܒܬ ܕܪܚ ܐܝܟܐ ܕܓܙܠܢ ܘܕܐܬܚ، ܒܬ ܒܕܚ ܐܕܐ ܡܢܕܝ ܟܡܕܥܪܚ ܠܗ ܚܪܬܐ ܓܗܐ. ܦܐ ܐܚܘܢܘ̈ܬܝ ܥܙܝܙ̈ܐ، ܠܐ ܝܠܗ ܒܣ إنه ܐܚܢܝ ܓܘ ܟܝܚ ܐܬܝܐ ܐܟܐ ܕܦܨܚܚ ܘܕܡܬܚܡܠܚ ܒܠܫܢܐ ܕܝܕܢ ܘܕܡܟ، ܗܕܐ ܡܢܕܝ ܡܩܕ ܝܠܗ ܥܙܐ ܕܚܕܠܢ، ܟܒܕܚ ܐܝܓܘ ܐܚܢܝ ܕܡܫܪܚ ܕܐܟܝ ܐܕܐ ܠܫܢܐ ܡܕܥܪܚ ܠܗ ܚܪܬܐ ܓܗܐ ܠܕܘܟܬܗ. ܕܐܟܝ ܫܒܩܚ ܟܠܗ ܡܬܐ ܟܒܕܝܐ ܟܡܚܟܝܐ ܒܓܘܗ. أكيد ܗܕܐ ܡܢܕܝ ܠܐ ܟܦܐܫ ܚܨܝܠܐ، ܒܣ ܪܚܘܕܢ لازم ܟܠܢ ܕܡܫܓܠܚ ܥܕܬܐ، ܘܐܢܫ̈ܐ ܗܡܝܢܐ لازم ܕܒܕܝ ܟܡܫܓܠܝ. حتى ܐܝܒܢ ܐܚܢܝ ܒܝܢܬܢ ܕܩܪܚ ܠܚܕ ܚܟܡܐ ܕܟܘܬܐ ܒܡܕܝܢܬܐ ܕܝܕܢ ܣܘܪܝܢܝ، ܕܩܪܚ ܒܫܡܢ̈ܐ ܣܘܪܝܢܝ. ܡܐ ܝܠܗ ܐܘܩܢܐ يمكن ܐܘ ܡܢܕܝ ܕܟܣܡܚ ܩܡܢ، ܐܢ ܩܪܚ ܐܘܪܚܐ ܕܥܕܬܐ ܛܗܝܪܐ، ܥܕܬܐ ܪܒܬܐ، ܕܩܪܚ ܠܗ ܐܘܪܚܐ ܕܡܪܝ ܐܦܪܝܡ. ܐܢ ܩܪܚ ܕܐܟܝ ܕܟܐ ܩܪܝܐ ܐܘܪܚܐ ܕܡܪܝ ܩܘܪܝܩܘܣ، ܡܢܕܝ ܚܬܝܪܐ، ܐܘܪܚܐ ܕܡܘܩܪܬܝܐ، ܗܡܝܢܐ ܥܕܬܐ ܛܗܝܪܐ ܐܝܒܢ ܕܩܪܚ ܠܗ ܐܘܪܚܐ ܕܡܪܝ ܐܦܪܝܡ. ܘܗܕܟ. ܦܐ ܗܕܐ ܡܢܕܝ ܟܒܥܝ ܡܢܢ ܐܚܢܝ ܕܡܫܓܠܚ، ܒܥܝ ܡܢܕܝ ܐܚܢܝ ܡܢܢ ܕܡܫܪܚ، ܕܡܕܥܪܚ ܠܫܢܐ ܕܝܕܢ ܠܕܘܟܬܗ، ܕܦܝܫܚ ܟܠܢ ܟܡܚܟܚ ܒܓܘܗ، ܠܐ ܟܢܚܦܚ ܒܓܘܗ. حتى ܟܢ ܟܐܒܚ ܚܕ ܚܟܡܐ ܐܬܘܢܝܐ، ܟܝܢܐ ܐܬܝܐ ܐܠܗ، ܟܝܢܐ ܓܒܝܠܐ ܒܓܘܗ، ܟܝܢܐ ܚܒܝܚܐ ܡܢܗ، ما يخالف. ܝܘܡܐ ܒܬܪ ܝܘܡܐ ܒܬ ܨܦܐ. ܝܘܡܐ ܒܬܪ ܝܘܡܐ ܦܐܫ ܒܘܫ ܛܒ ܘܦܐܫ ܒܘܫ ܚܬܝܪܐ ܕܟܠܢ. ܟܡܗܢܝܢܐ ܝܘܚ ܐܢܐ ܚܝܠܐ، ܘܕܐܗܐ ܕܚܙܐ ܠܢ ܐܢܝ ܓܘܢܩ̈ܐ ܘܓܘܢܩܝܬ̈ܐ ܕܟܡܦܨܚܝ ܠܢ ܒܨܠܘܬܐ ܕܪܒܢ ܡܪܢ ܝܫܘܥ ܡܫܝܚܐ، ܨܠܘܬܐ ܕܐܘܢ ܕܝܠܗ ܒܫܡܗ، ܐܒܘܢ ܕܒܫܡܝܐ، ܡܢܕܝ ܚܝܠܐ ܚܬܝܪܐ ܝܠܗ، ܘܗܡܝܢܐ ܙܡܝܪܗ ܕܐܬܪܐ ܕܝܕܢ، ܕܟܐ ܝܠܗ ܥܙܝܙܐ ܚܝܠܐ ܐܠܢ ܘܕܡܐ ܫܡܥܝ ܠܢ ܐܚܪ̈ܢܐ، ܐܢ ܚܙܝ ܡܝܢܐ ܟܡܐ ܚܕܪܝ ܒܢܬܘܢܝܐ ܚܝܠܐ ܒܣܝܡܐ. ܦܐ ܠܫܢܐ ܕܝܕܢ ܐܚܘܢܘ̈ܬܝ ܥܙܝܙ̈ܐ، ܐܗܘ ܝܠܗ أمانة ܦܩܪܬܐ ܕܟܠ ܚܕ ܡܢܢ. لازم ܦܝܫܚ ܟܡܚܟܚ ܒܓܘܗ. ܠܐ ܗܝܡ ܠܢ ܐܝܬ ܐܬܘܢܝܐ ܠܐ ܝܢܐ ܕܝܕܗ، ما يخالف. ܚܟܘ ܒܓܘܗ، ܠܐ ܙܕܥܝܬܘܢ، ܗܝܕܝ ܗܝܕܝ ܒܬ ܕܥܪ ܫܩܠ ܕܘܟܬܗ، ܘܪܒܝ ܡܒܪܟ ܟܠܘܟܘܢ. دائما يتحفنا راعينا الجليل بكلماته القيمة والمفيدة وفي مختلف المناسبات. شكرا سيدنا. نبقى الآن مع تراتيل متنوعة في اللغة السريانية، وهي من أداء جوق بغديدة السرياني. نبقى الآن مع كلمة الاتحاد العام للأدباء والكتاب السريان، يلقيها الأستاذ أكد مراد رئيس الاتحاد. ܒܪܝܟ ܪܡܫܚܘܢ، ܡܪܝ ܒܢܕܟܬܘܣ ܝܘܢܢ، ܟܠܢܐܝܬ ܐܝܩܪܐ، ܒܒܘ̈ܬܐ ܟܗܢ̈ܐ، ܡܠܦܢ̈ܐ، ܝܠܘܦ̈ܐ، ܚܕܝܪ̈ܢ ܡܝܩܪ̈ܐ ܒܟܠ ܕܪܓܐ ܘܫܘܡܗܐ، ܒܫܝܢܐ ܒܟܠܘܟܘܢ ܓܘ ܐܕܝ ܙܘܝܚܐ ܦܪܝܫܐ ܕܝܠܗ ܠܫܢܢ، ܠܫܢܐ ܝܡܝܐ، ܠܫܢܢ ܣܘܪܝܝܐ. ܘܡܢܕܝ ܕܟܡ ܓܡܥ ܠܢ ܐܕܝܘܡ ܝܠܗ ܚܕ ܣܗܡܐ ܡܢ ܗܝܝܘܬܢ، ܚܕ ܣܗܡܐ ܡܢ ܫܘܦܢ ܐܝܟ ܡܠܬܐ ܓܘ ܐܕܝ ܐܬܪܐ. ܟܠܢ ܝܕܥܚ ܫܒܒܢ ܥܪܒܝܐ ܓܘ ܡܐ ܟܦܝܫܝ ܝܕܝܥܐ ܒܠܫܢܗ ܥܪܒܝܐ، ܫܒܒܢ ܩܘܪܕܝܐ ܒܠܫܢܗ ܩܘܪܕܝܐ، ܫܒܒܢ ܦܪܣܝܐ ܒܠܫܢܗ ܦܪܣܝܐ، ܫܒܒܢ ܬܘܪܟܝܐ ܒܠܫܢܗ ܬܘܪܟܝܐ، ܘܗܕܟ ܡܠܬ̈ܐ ܐܚܪ̈ܢܐ. ܐܢ ܐܢܫ̈ܐ ܕܦܝܫܐ ܝܢܐ ܝܕܝܥܐ ܓܘ ܕܐܕܝ ܬܫܥܝܬܐ ܥܠ ܐܕܝ ܐܪܥܐ ܡܢ ܐܠܦ̈ܐ ܕܫܢ̈ܐ، ܝܠܗ ܣܘܪܝܝܐ ܒܢܘܢ̈ܐ ܕܐܕܝ ܐܪܥܐ. ܐܢܝ ܡܫܬܐܣܢ̈ܐ ܩܕܡܝ̈ܐ ܕܐܬܘܬܐ ܕܠܫܢܢ ܝܡܝܐ ܩܡ 2000 ܘܙܘܕܐ. ܘܡܪܢ ܟܡ ܡܥܡܕ ܠܗ ܐܕܝ ܠܫܢܐ ܒܬܢܝܬ̈ܐ ܒܣܝܡ̈ܐ ܕܐܟܝ ܕܒܗܐ ܒܐܡܪܐ ܝܘܚ ܗܘ ܕܒܫܡܝܐ. ܘܗܕܟ ܒܒܘ̈ܬܢ ܡܢ ܟܗܢ̈ܐ ܘܡܢ ܦܛܪܝܪܟܐ ܘܡܛܪܢܐ ܟܡ ܝܗܒܝ ܠܗ ܐܝ ܪܘܚܐ، ܡܐܟ ܡܪܝ ܐܦܪܝܡ، ܡܪܝ ܢܪܣܝ، ܕܟܠܗ ܕܘܢܝܐ ܟܐ ܝܕܥܝ ܠܗ ܘܟܐܡܪܝ ܠܗ ܟܢܪܐ ܕܪܘܚܐ. ܡܣܒܒ ܐܢ ܛܥܘܢܝܬ̈ܐ ܒܠܫܢܢ ܝܡܝܐ ܕܦܝܫܐ ܝܠܗ ܗܘܝܠܗ ܓܘ ܬܫܥܝܬܐ، ܐܢ ܝܠܗ ܗܝܡܢܘܬܐ ܘܐܢ ܝܠܗ ܒܡܪܕܘܬܐ، ܐܝܬ ܚܕ ܫܘܝܐ ܥܠܝܐ كبيرة ܓܘ ܕܘܢܝܐ. ܙܘܕܐ ܡܢ 128 ܒܝܬ ܨܘܒܐ ܓܘ ܬܒܝܠ ܐܝܬ ܠܗ ܣܗܡܐ ܡܢܬܐ ܕܠܫܢܐ ܣܘܪܝܝܐ. ܩܡ ܟܡܐ ܥܕܢܐ، ܩܡ ܬܪܝ ܝܪ̈ܚܐ ܬܠܬܐ، ܝܘܚ ܗܘܐ ܓܘ ܚܕ ܠܘܡܕܐ ܓܘ ܕܒܪܠܝܢ، ܓܘ جامعة برلين، ܐܝܬܢ ܚܕ قسم خاص ܛܠ اللغات الشرقية وبشكل خاص ܠܫܢܢ ܣܘܪܝܝܐ. ܦܝܫܝ ܡܘܩܝܡܐ ܓܘܗ ܝܠܘܦ̈ܐ ܗܠ ܫܘܝܐ ܕدكتوراه ܘܗܕܟ. ܐܚܘܢܘ̈ܬܝ، ܐܕܝ ܠܫܢܐ ܚܝܐ ܦܐܫ، ܐܝܟ ܕܐܡܝܪܗ سيدنا ܗܘ ܡܥܠܝܐ، ܐܢ ܦܐܫ ܡܘܦܠܚܐ ܠܫܢܐ. ܟܠ ܠܫܢܐ ܕܠܐ ܦܐܫ ܡܘܦܠܚܐ ܓܘ ܚܝ̈ܐ ܝܘܡܝ̈ܐ، ܓܡܣܟܪ. ܚܝܘܬܐ ܕܠܫܢܐ، ܚܝ̈ܐ ܕܠܫܢܐ ܝܠܗ ܓܘ ܡܦܠܚܬܐ. ܘܠܝܬܐ ܝܠܗ ܠܟܠܢ ܗܘܚ ܣܢܕܢ̈ܐ ܕܐܕ ܠܫܢܐ. ܟܡܐ ܡܠܬܐ ܐܚܪܬܐ ܠܝܬܢ ܡܦܠܚܐ ܠܗ ܠܫܢܐ ܘܡܥܝܫܐ ܠܗ ܠܫܢܐ ܘܫܒܩܐ ܠܗ ܗܘ ܒܝܢܬ ܟܠ ܠܫܢܐ ܕܐܬܪܐ ܙܘܕܐ ܡܢ ܡܠܬܢ ܐܚܢܝ. ܐܚܢܝ ܣܘܪܝܝܐ، ܠܫܢܢ ܣܘܪܝܝܐ. ܐܝܬܢ ܩܢܘܢܐ ܓܘ ܐܬܪܐ ܕܠܫܢܐ ܪܘܫܡܝܐ ܝܠܗ، لغة رسمية ܝܠܗ. ܕܐܟܝ ܕܐܡܝܪܗ سيدنا، ܐܝܒܢ ܟܬܒܚ ܒܕ ܠܫܢܐ ܓܘ ܟܠ ܫܘܦܢ̈ܐ ܕܐܕܝ ܡܕܝܢܬܐ. بدل ما ܟܬܒܢ ܕܘܟܢ، ܟܬܒܢ ܚܢܘܬܐ، ܫܘܩܐ، ܕܘܟܢܐ، ܟܠ ܬܢܝܬܐ ܒܣܘܪܬ ܐܝܬܠܢ ܘܒܘܫ ܙܘܕܐ ܡܢ ܚܕ ܚܫܠܬܐ ܐܠܗ، ܒܘܫ ܙܘܕܐ ܡܢ ܚܕ مفردة ܐܠܗ. ܘܠܝܬܢ ܪܒܬܐ ܝܠܗ ܡܦܠܚܘܚ ܐܕ ܠܫܢܐ، ܝܠܦܘܚ ܠܗ ܐܕ ܠܫܢܐ، ܒܥܘܚ ܠܗ ܐܕ ܠܫܢܐ. ܢܥܘܡ ܦܐܝܩ ܟܐܡܪ، ܠܫܢܢ ܝܠܗ ܗܝܝܘܬܢ، ܠܫܢܢ ܝܠܗ ܐܝܬܘܬܢ. ܗܘ ܕܠܐ ܡܦܠܚ ܠܗ ܐܕܝ ܠܫܢܐ ܦܐܫ ܡܣܘܟܪܐ. ܐܝܟܐ ܕܗܘܐ، ܐܢ ܗܘܐ ܠܐܬܪܐ ܡܛܐ ܘܡܫܦܪ، ܐܬܪܢ ܝܠܗ ܐܬܪܐ ܕܐܒܗ̈ܬܐ، ܘܐܢ ܗܘܐ ܒܪܝܐ ܕܐܬܪܐ ܝܠܗ ܛܥܝܢܐ ܡܫܬܐܠܢܘܬܐ ܕܝܠܗ ܗܘ ܒܪܘܢܐ ܕܒܝܬ ܢܗܪܝܢ، ܒܪܘܢܐ ܕܐܕܝ ܐܪܥܐ ܬܫܥܝܬܢܝܬܐ. ܫܠܡܝ ܘܐܝܩܪܝ ܬܐ ܟܠ ܚܕ ܒܥܝܐ ܕܐܕ ܠܫܢܐ، ܫܠܡܝ ܘܐܝܩܪܝ ܬܐ ܟܠ ܐܢܝ ܝܠܘܦ̈ܐ ܝܕܝܕ̈ܐ ܕܝܘܚ ܒܫܡܥܐ ܐܝ ܩܠܐ ܒܣܝܡܐ ܒܠܫܢܢ ܝܡܝܐ، ܘܪܒܝ ܥܨܡ ܘܟܠ ܡܠܦܢ̈ܐ ܘܟܠ ܐܢܝ ܕܝܠܗ ܣܢܕܢ̈ܐ ܕܐܕ ܠܫܢܐ. ܐܚܢܝ ܐܝܟ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪܝܝܐ ܝܘܚ ܡܢ ܟܠ ܦܘܠܚܢܐ، ܣܒܒ ܥܠ ܫܘܝܐ ܕܐܬܪܐ عراق ܐܚܢܝ ܟܦܠܚܘܚ ܕܪܓܐ ܩܕܡܝܐ ܠܫܢܢ ܦܐܫ ܡܘܠܦܐ، ܡܘܩܪܝܐ، ܡܘܦܠܚܐ ܓܘ ܟܠ ܫܘܝܐ ܕܡܪܕܘܬܐ ܘܣܦܪܝܘܬܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܢ ܠܐ ܡܦܠܚܘܚ ܠܫܢܢ، ܚܘܝܕܐ ܒܬ ܚܠܨ، ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪܝܝܐ ܠܐ ܟܦܐܫ. ܬܐ ܗܕܟ ܓܘ ܟܠ ܫܘܬܦܬܐ، ܓܘ ܟܠ مشاركة، ܐܝܟܐ ܕܟܗܘܚ ܓܘ ܕمدن ܕعراق، مهرجانات، ܟܐܡܪܘܚ ܐܝܡܢ ܕܡܫܪܟ ܩܕܡܝܐ ܬܪܝ ܦܬܓܡ̈ܐ، ܬܪܝ couplet ܐܡܪ ܒܠܫܢܢ ܝܡܝܐ، ܒܬܪ ܕܐܝܟ ܐܡܪ ܒܠܫܢ̈ܐ ܐܚܪ̈ܢܐ. ܣܒܒ ܐܚܢܝ ܐܕܝ ܠܫܢܢ ܝܠܗ ܘܐܝܬܢ ܐܝܩܪܐ ܓܘܗ، ܘܠܝܬܢ ܝܠܗ ܕܡܦܠܚܚ ܠܗ ܓܘ ܟܠ ܫܘܦܐ. ܘܗܘܝܬܘܢ ܒܣܝܡ̈ܐ ܟܒܝܪܐ ܠܚܕܪܬܘܟܘܢ. شكرا رابي أكد مراد، رئيس الاتحاد العام للأدباء والكتاب السريان، لهذه الكلمة القيمة. نبقى الآن مع خبرة حياة لإحدى المشاركات في الدورات والمسابقات السريانية، الأخت مريم، فلتتفضل. ܒܫܡ ܐܒܐ ܘܒܪܐ ܘܪܘܚܐ ܩܕܝܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. القديس أغسطينوس يقول: ما من عمل صغير مع المحبة، بل هو عظيم جدا. فكيف إذا كانت أعمال المحبة متتالية؟ فمن جديد نشاط جديد وشكر جديد لله على عطاياه وعلى ما يمنحنا من نعم ووزنات. وما هذه النشاطات إلا دليل على أن الأبرشية والرعية تحيا. وشكرا لكم أنتم المنفذون الذين تحبون خير هذا البلد وهذه المدينة المحبوبة بغديدا، وعلى رأسهم راعينا وأبينا الجليل مار بنديكتوس يونان حنو الجزيل الاحترام، والأب استيفانوس الكاتب، والشماس الإنجيلي عصام ياقوت. وبهذه المناسبة عندي أمنية للجميع، وهي المشاركة والالتزام بهذه النشاطات المجانية، ومنها دورات اللغة السريانية والمسابقات السريانية والتربية المسيحية وجوق بغديدا السرياني ودورة الصلوات الطقسية. فإذا لم تستطيعوا الالتزام بها جميعا، فعلى الأقل اختاروا البعض منها، أو أي نشاطات أخرى تقام على أي صعيد، فكلها تهدف للخير العام. البعض من أولادنا ضعفاء في اللغة السريانية في المدرسة، وها إن الدورات تقام مجانا، فما العذر من أن يشارك أولادنا ونحن أيضا؟ وهناك أولياء أمور يجلبون لأولادهم أساتذة خصوصيين للمادة حتى يتقووا ويتحسنوا ويحصلوا درجات عالية. وها هنا الأستاذ الخصوصي مجانا، فما المانع من أن نستفيد؟ هذا سؤال يطرح نفسه. ولا نقل الكلمة الشهيرة التي تقول: ليس لدي وقت، فالذي يريد يجد الوقت وينظمه، أليس كذلك؟ أنا آتية من لبنان، وشاركت في عدة دورات، منها دورة مار إفرام السريانية ال25، وحاليا أنا طالبة في دورة مار يعقوب السروجي السنة الأولى، وطالبة في دورة الألحان الطقسية، وأشارك في دورة مار إفرام ال26 التي تقام حاليا في كرمليس، دير القديس بربارة، مع رهبان إخوة الصليب وراهبات أخوات يسوع المصلوب. وفي كل دورة أستفيد من أشياء جديدة وأتعمق فيما أخذته سابقا، وأشارك في مسابقات اللغة السريانية والتعليم المسيحي، فالمسابقات تحثنا على قراءة الإنجيل والتعمق فيه. وهناك إقبال في شقق التآخي والحي الزراعي على المشاركة في المسابقة وحل الأسئلة. وما هذا الحضور اليوم إلا دليل على نجاح هذه الأنشطة، وإن شاء الله يكون أيضا حضور في الدورات. ܘܬܘܕܝ ܠܡܪܝܐ، ܐܡܝܢ ܘܐܝܣ ܐܡܝܢ. نشكر الأخت مريم على هذه الكلمة القيمة. نبقى الآن مع قصائد متنوعة باللغة السريانية والسورث، يلقيها كل من سريجيو مازن، ديما أنمار، بيبيتا رامي، وراشيل رودي. ܒܪܝܟ ܪܡܫܚܘܢ ܐܚܝ̈ܝ ܘܚܒܝܒܝ̈ܝ، ܚܠܘܠܗ ܪܒܐ ܘܡܫܬܘܬܗ، ܕܘܣܗ ܒܠܒܢ ܦܝܘܬܗ، ܐܬܐ ܙܩܝܦܬܗ ܠܥܢܢ̈ܐ، ܠܟܠ ܩܘܪܝܐ ܛܢܢܐ. ܢܗܪܐ ܘܒܗܪܐ ܡܢܨܚܢܐ، ܣܘܪܝܘܬܐ ܡܙܗܝܢܐ، ܐܢܬ ܫܝܦܘܪܐ ܕܥܝܪܘܬܐ، ܘܡܫܪܩܐ ܕܥܠܝܡܘܬܐ، ܘܠܫܢܐ ܪܡܘܬܐ، ܘܠܢܘܚܡܐ ܕܝܪܬܘܬܐ، ܦܘܠܚܢܐ ܒܙܗܝܪܘܬܐ، ܬܩܢܬܐ ܘܡܗܝܪܘܬܐ، ܘܗܦܘܟܘܝܐ ܠܥܬܝܩܘܬܐ، ܐܦ ܚܝܐ ܕܥܬܝܪܘܬܐ، ܒܡܟܬܒ ܙܒܢܐ ܗܕܝܪܘܬܐ، ܠܒܪܝܬܐ ܢܗܝܪܘܬܐ، ܒܝܢܬ ܥܡܐ ܫܒܝܚܘܬܐ، ܘܒܟܠ ܬܒܝܠ ܦܨܝܚܘܬܐ، ܘܗܕܡܐ ܕܒܥܪܘܒܬܐ، ܝܗܒܝ ܢܦܝܪܐ ܒܛܥܡܘܬܐ، ܟܬܝܒܘܬܐ ܒܟܫܝܪܘܬܐ، ܡܐܡܪܐ ܓܒܝܐ ܘܚܕܘܬܐ، ܒܗܡܬ ܩܪܒܝܢ ܣܝܡܘܬܐ، ܡܘܗܒܘܬܐ ܫܦܝܥܘܬܐ، ܒܘܚܢܐ ܘܡܣܪܚܘܬܐ، ܬܢܝ ܘܬܫܝܥܘܬܐ، ܡܥܒܪܬܐ ܘܡܐܡܪܘܬܐ، ܣܦܪܝܘܬܐ ܘܝܕܝܥܘܬܐ، ܣܓܘܠܐ ܪܓܝܐ ܘܛܘܛܝܘܬܐ، ܘܗܒܐ ܡܥܛܪܢܝܘܬܐ، ܫܘܢܐ ܦܝܐ ܘܝܩܝܪܐ، ܠܡܟܫܪܢܐ ܢܗܝܪܐ، ܘܡܢ ܥܩܪ ܠܡܗܝܪܐ، ܘܒܢܝ̈ ܥܕܬܢ ܫܪܝܪܐ، ܕܝܢܗܘܢ ܒܐܡܝܢ ܙܗܝܪܐ، ܘܒܝܘܬܪܢܐ ܥܬܝܪܐ، ܐܝܟ ܫܘܫܢ̈ܐ ܫܦܝܪ̈ܐ، ܦܪܝܣܝ ܒܪܥܐ ܘܙܩܝܪ̈ܐ، ܘܬܘܕܝ ܣܓܝ. ܒܪܝܟ ܪܡܫܚܘܢ ܐܚܝ ܘܚܒܝܒܝ، ܠܥܙܐ ܕܝܫܘܥ، لغة يسوع، ܕܦܪܫܘܟ ܘܩܕܫܘܟ ܕܝܠܗ ܦܘܡܘ، ܘܥܒܕܘܟ ܠܥܙܐ ܡܩܕܫܐ ܡܒܪܟܘ، ܕܠܐ ܐܝܬ ܠܗ ܦܗܡܘ، ܐܘܦ ܘܫܠܝܚ̈ܐ ܕܣܘܪܝܝܐ ܗܘܘ، ܒܓܢܣܘ ܘܫܡܘ، ܒܪܟܘܟ ܗܕܪܘܟ، ܒܘܩ ܐܟܪܝܣ ܗܘܘ، ܣܒܝܪܬܘ ܠܥܠܡܐ، ܡܟܝܠ ܫܘܝܬ، ܠܟܠ ܩܠܘܣܐ، ܠܟܠ ܪܡܪܡܐ، ܕܗܘܐ ܡܛܟܣܐ ܒܝܢܬ ܠܥܙ̈ܐ، ܒܣܕܪܐ ܩܕܡܐ. ܣܘܪܝܝܘܬܐ ܕܥܬܝܪ ܒܘܟ، ܓܒܝܢܐ ܡܪܝܡܐ، ܒܕܡܘܬ ܛܓܐ ܕܡܨܦܬܬ ܠܗ، ܒܪܝܫܐ ܣܝܡܐ. ܠܥܙܐ ܕܥܕܬܐ، لغة الكنيسة، ܒܘܟ ܡܩܪܒܝܢܢ ܨܠܘܬܐ ܘܨܘܡܐ، ܘܡܫܡܫܝܢܢ ܪ̈ܙܐ ܣܓܝܕ̈ܐ، ܕܦܓܪܐ ܘܕܡܐ، ܚܘ ܥܕܬܐ، ܕܢܬܝܘܟ ܫܘܒܚܐ ܘܪܬܡܐ، ܘܠܥܙܐ ܕܢܘܟܪܝ، ܣܟܠܐ ܡܩܒܠܐ، ܐܘܦ ܠܗ ܫܠܡܐ. ܐܦܪܝܡ ܕܪܗܝ ܘܝܥܩܘܒ ܕܣܪܘܓ، ܟܠܗ ܬܓܡܐ ܕܐܒܗܬܐ ܣܘܪܝܝܘܬܐ، ܫܦܝܚܝ ܪܘܫܡܐ، ܥܒܪܝ ܒܝܩܪܘܟ، ܕܢܨܚܘܟ ܡܠܬܐ، ܘܐܘܦ ܒܣܝܡܐ، ܘܩܕܡ ܫܘܒܚܘܟ، ܐܕܠܝܩ ܢܘܗܪܝ، ܘܥܛܪ ܦܪܡܐ. ܬܘܕܝ ܠܣܓܝ. ܡܢ ܬܡܐ ܟܐܬܐ ܪܝܚܐ ܒܣܝܡܐ، ܪܝܚܐ ܕܒܣܡܐ ܘܪܝܚܐ ܕܡܛܪܐ، ܪܝܚܐ ܕܓܗܘܐ ܒܣܘܐ ܕܐܪܥܗ، ܘܐܗܘ ܛܥܝܢܐ ܡܓܠܒ ܐܝܕܗ، ܘܒܐܝܕܗ ܚܪܬܐ ܛܥܝܢܐ ܫܠܡܐ. ܡܢ ܬܡܐ ܫܡܫܐ ܟܦܠܛܐ ܟܬܘܪܐ ܫܢܬܢ، ܒܬ ܙܪܥܐ ܟܒܪܙ ܠܐܪܥܐ، ܘܐܢܫ̈ܐ ܟܣܘܩܝ ܟܬܚܡܝ ܬܚܡܐ. ܡܢ ܬܡܐ ܡܘܠܦܚ ܚܣܩܘܬܐ ܘܪܚܡܘܬܐ، ܟܡܠܐ ܠܒܢ ܗܝܡܢܘܬܐ، ܟܕܪܚ ܐܝܕܐ ܒܐܝܕܐ ܕܒܢܚ، ܕܘܢܝܐ ܡܢܢ ܟܐܬܝܐ ܓܠܦܐ، ܘܡܪܚܡܘܬܢ ܓܠܐ ܡܢ ܝܡܐ. ܡܢ ܬܡܐ ܐܪܥܐ ܟܣܗܕܐ ܒܩܕܝܫܘܬܐ، ܡܩܘܪܬܝܐ ܘܡܪܝ ܩܘܪܝܩܘܣ، ܟܕܪܝܐ ܟܠܝܠܐ ܠܪܫܐ ܕܐܪܒܥܝ، ܘܡܪܝ ܒܗܢܡ ܘܚܬܐ ܚܨܪܐ. ܡܢ ܬܡܐ ܚܙܚ ܬܪܥܐ ܕܡܡܛܠ ܫܡܗ، ܚܕܪܝ ܪܫܗ ܝܡܡܝܬܐ. ܡܢ ܬܡܐ ܚܙܚ ܬܪܥܐ ܕܡܡܛܠ ܫܡܗ، ܚܕܪܝ ܪܫܗ ܝܡܡܝܬܐ، ܟܒܫܬ ܩܫܪܐ ܕܡܡܛܠ ܫܡܗ ܠܐܪܥܐ، ܘܪܘܚܢ ܩܡܗ ܩܝܡܐ ܩܝܡܐ. ܡܢ ܬܡܐ ܕܝܠܗ ܚܘܟܝܬܐ ܕܒܓܕܝܕܐ. ܦܨܝܚܐ ܝܘܚ ܐܕܝܘܡ ܓܘ ܕܡܕܝܢܬܢ ܚܒܝܒܬܐ ܒܓܕܝܕܐ، ܐܝ ܕܟܐܡܪܚ ܠܗ ܐܪܫܟܝܬܐ ܕܡܪܕܘܬܐ ܘܕܠܫܢܢ ܝܡܝܐ، ܠܫܢܢ ܣܘܪܝܝܐ، ܕܦܝܫ ܠܗ ܡܘܩܝܡܐ ܚܕ ܚܘܪܙܐ ܦܪܝܫܐ ܒܝܘܡܐ ܕܠܫܢܐ ܕܝܡܐ. ܗܠܒܬ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܝܗܘܐ ܡܫܘܬܦܢܐ ܥܡ ܡܪܝ ܦܘܠܘܣ، ܕܥܠ ܚܠܡܬܐ ܕܦܝܫ ܡܘܩܪܒܐ ܓܘ ܕܡܕܝܢܬܐ ܕܒܓܕܝܕܐ. ܗܠܒܬ ܟܠ ܡܠܬܐ ܟܦܝܫܐ ܝܕܝܥܬܐ ܒܠܫܢܐ، ܘܠܫܢܢ ܝܠܗ ܚܕ ܠܫܢܐ ܥܬܝܪܐ، ܐܝܬ ܚܕ ܡܪܕܘܬܐ، ܐܝܬ ܚܕ ܬܫܥܝܬܐ ܪܘܝܚܬܐ. ܕܘܢܝܐ ܟܠܗ ܟܡܚܟܝܐ ܠܐܕܝ ܠܫܢܐ ܘܠܬܫܥܝܬܐ ܕܠܫܢܐ ܘܡܕ ܡܘܩܪܒܐ ܝܠܗ ܡܢ ܚܠܡܬܐ ܛܠ ܕܟܠܗ ܒܪܢܫܘܬܐ. ܐܕܝܘܡ ܘܠܝܬܢ ܝܠܗ ܐܚܢܝ ܐܝܟ ܦܠܚ̈ܐ ܓܘ ܕܐܕܝ ܡܫܛܚܐ، ܓܘ ܕܐܕܝ ܫܘܝܐ، ܡܢ ܡܠܦܢ̈ܐ، ܡܢ ܝܠܘܦ̈ܐ، ܡܢ ܫܘܬܐܣ̈ܐ، ܡܢ ܥܕܬܬܢ، ܗܘܝ ܒܣܝܡ̈ܐ ܟܠ ܐܢܝ ܕܡܥܕܪܢܝ ܐܕܝܘܡ ܛܠ ܕܡܛܘܪܢܬܐ ܕܠܫܢܐ، ܡܘܠܦܬܐ ܕܠܫܢܐ ܘܒܦܪܝܫܘܬܐ ܛܠ ܕܫܒܪ̈ܢ ܙܥܘܪ̈ܐ، ܣܒܒ ܐܢܝ ܝܠܗܘܢ ܐܣܐ ܕܒܢܝܬܐ ܕܡܦܠܚܬܐ ܕܠܫܢܐ ܝܡܝܐ، ܠܫܢܢ ܣܘܪܝܝܐ. ܡܠܦܬܐ ܕܝܠܙܘܪ̈ܢ ܠܫܢܐ ܘܕܐܟܝ ܡܦܠܚܝ ܠܗ ܓܘ ܚܝ̈ܐ ܝܘܡܝ̈ܐ، ܝܠܗ ܚܕ ܘܠܝܬܐ ܪܒܬܐ ܕܟܠܗ ܐܒܗ̈ܬܐ. ܠܐ ܝܠܗ ܒܠܚܘܕ ܘܠܝܬܐ ܕܡܕܪܫܬܐ، ܠܐ ܝܠܗ ܒܠܚܘܕ ܘܠܝܬܐ ܕܚܕܟܡܐ ܫܘܬܐܣ̈ܐ، ܐܠܐ ܘܠܝܬܐ ܩܕܡܝܬܐ ܝܠܗ ܘܠܝܬܐ ܕܝܡܐ ܘܒܒܐ. ܩܐ ܟܐ ܐܡܪܚ ܠܫܢܢ ܝܡܝܐ؟ ܡܣܒܒ ܡܢ ܝܡܐ ܟܐ ܫܩܠ ܠܗ، ܡܢ ܚܠܝܐ ܟܐ ܫܩܠ ܡܢ ܝܡܗ، ܐܢܝ ܡܠܬ̈ܐ ܟܐ ܫܩܠ ܠܗܘܢ، ܟܐ ܝܠܦ ܠܗܘܢ، ܟܐ ܡܦܠܚ ܠܗܘܢ ܓܘ ܚܝ̈ܐ. ܡܦܠܚܬܐ ܕܠܫܢܐ، ܝܥܢܝ ܝܗܒܠܬܐ ܕܚܝ̈ܐ ܛܠܐ ܕܠܫܢܐ. ܦܐ ܗܕܟ ܥܡܢ ܓܘ ܒܓܕܝܕܐ ܝܠܗ ܣܢܝܩܐ ܐܕܝܘܡ ܝܘܡܐ ܗܘܚ ܡܢܗ ܟܠܢ ܒܚܕ ܩܠܐ، ܒܚܕ ܚܝܠܐ، ܩܕ ܡܦܠܚܚ ܠܗ ܕܠܫܢܐ. ܠܫܢܢ، ܐܡܐ ܕܠܫܢܐ ܐܚܪܢܐ ܘܠܝܬܐ ܝܠܗ ܕܡܛܐ ܠܚܕ ܫܘܝܐ ܓܘ ܐܬܪܐ ܟܠܢܐܝܬ، ܣܒܒ ܐܝܬܢ ܙܕܩܐ، ܐܝܬܢ ܩܢܘܢܐ، ܠܫܢܐ ܪܘܫܡܝܐ، ܝܠܗ ܚܕ ܡܢ ܠܫܢܐ ܪܘܫܡܝܐ، ܠܫܢܐ ܣܘܪܝܝܐ. ܐܕܝܘܡ ܦܨܝܚܐ ܝܢ ܗܘܐ ܛܘܒܬܢܘܬ ܡܪܝ ܒܢܕܝܟܬܘܣ ܟܘܕ ܐܡܝܪܗ، ܘܠܝܬܐ ܝܠܗ ܟܬܒܚ ܐܠ ܕܟܠܗ ܫܘܦܢܢ ܓܘ ܡܕܝܢܬܐ ܕܒܓܕܝܕܐ ܘܡܬܘ̈ܬܢ ܐܚܪ̈ܢܐ ܕܣܘܪ̈ܝܐ، ܟܬܒܚ ܒܠܫܢܢ ܣܘܪܝܝܐ ܥܡ ܕܠܫܢܐ ܐܚܪܢܐ. ܡܣܒܒ ܐܕܝ ܠܐ ܝܠܗ ܚܕ ܡܢܕܝ ܒܪܝܐ ܡܢ ܕܩܢܘܢܐ، ܐܠܐ ܝܠܗ ܩܢܘܢܝܬܐ، ܡܣܒܒ ܐܝܬܢ ܩܢܘܢܐ ܕܠܫܢܐ، ܚܕ ܙܕܩܐ ܟܝܢܝܐ ܝܠܗ ܕܟܠ ܚܕ ܒܪܢܫܐ ܕܡܦܠܚ ܠܫܢܗ، ܡܪܕܘܬܗ، ܣܦܪܝܘܬܗ، ܟܠ ܐܝܟܐ ܕܗܘܐ. ܘܐܚܢܝ ܐܕܝܘܡ ܝܘܡܐ ܓܘ ܕܐܕܝ ܡܦܠܚܬܐ، ܓܘ ܕܐܢܝ ܥܒܕܘܝܬ̈ܐ ܕܟܡ ܚܙܚ ܠܗܘܢ، ܗܘ ܒܣܝܡܐ ܪܒܝ ܥܨܡ ܫܡܫܢܐ ܥܒܕ ܐܝܬ ܚܕ ܓܪܐ ܘܡܢ ܕܚܕ ܡܢܝܢܐ ܡܢ ܡܠܦܢ̈ܐ ܕܡܘܩܪܒ ܠܗܘܢ ܚܕܟܡܐ ܥܒܕܘܝܬ̈ܐ، ܘܟܠܗ ܝܗܘܐ ܒܠܫܢܢ ܣܘܪܝܝܐ. ܐܕܝ ܡܢܕܝ ܕܡܦܨܚ ܠܢ ܟܒܝܪܐ، ܘܣܒܪܐ ܒܘܫ ܠܩܕܡܐ ܐܙܠܚ، ܒܘܫ ܡܢܬܝܬܐ ܗܘܝܐ، ܐܚܢܝ ܝܘܚ ܡܥܕܪܢܐ، ܟܠܢ ܐܝܟ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪܝܝܐ، ܐܡܐ ܕܐܢܝ ܫܘܬܐܣ̈ܐ ܕܦܠܚܝ ܬܐ ܠܫܢܢ، ܬܐ ܡܪܕܘܬܢ، ܬܐ ܣܦܪܝܘܬܢ. ܐܟܕ ܡܘܪܕ، ܪܫ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪܝܝܐ.